ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍। ଆଜି ଆମେ ଆସିଛୁଁ କିଆକଟା, ଅନୁଗୁଳ ଡିଷ୍ଟ୍ରିକ୍ଟର। ଆଉ ଇ ଜାଗାରେ ଆମେ ଗୁଟେ ପାରାଲିସିସ୍ ପେସେଣ୍ଟଟେ ସୋର୍ ପାଇଛୁଁ, ଆଉ ତାଙ୍କୁ ମେଡିସିନ ବି ଆମେ ଦେଇଛୁଁ, ଯାହାକି ଆମର ଲିଡର୍ସ ମାନଙ୍କର ଦ୍ୱାରା, ଆମର ବିମଲ ବାବୁ, ମନୋଜ ବାବୁ, ଥନପତି ବାବୁ, ସମସ୍ତଙ୍କର ମାଧ୍ୟମରେ ଆଜି ଇ ମାମାକେ ଆମେ ଆଜି ମେଡିସିନ ଦେଇଥିଲୁ। ଜଷ୍ଟ 1 ମନ୍ଥ ହେଇଗଲାନ, ଯାହାକି ତାଙ୍କର ବହୁତ ପ୍ରକାର ଡିଜିଜ୍ ଥିଲା। ମେନ୍ ବେଶୀ ଯୋଉ ଡିଜିଜ୍ ଦେଖମା ବୋଇଲେ ପାରାଲିସିସ୍ ଥିଲା ତାଙ୍କର ଦେହରେ, ଯିଏକି ଚାଲି ବି ନାଇଁ ପାରୁଥେ। ଆଜିକେ ଗୁଟେ ମାସ ହେଇଗଲା, ଇମାନେ ଯେନ୍ ଯେନ୍ ମେଡିସିନ ଗୁଡ଼ାକ ୟୁଜ୍ କରୁଛନ୍, ସେ ମେଡିସିନ ହଉଛେ ଇମ୍ୟୁନିଟି ସିରପ୍, କଫ୍ ସିରପ୍, ଆଉ ଅର୍ଥୋ ଟ୍ୟାବଲେଟ୍, ଆଉ ତୁଳସୀ। ଆଉ ଇ ପ୍ରଡକ୍ଟ ଗୁଡ଼ାକ ହଉଛେ ୱିନ୍ ଲାଇଫ୍ କେୟାର ତରଫରୁ। ଆର୍ ଆମେ ମାନେ ସମସ୍ତେ ଡିଷ୍ଟ୍ରିବ୍ୟୁଟର, ତାଙ୍କୁ ଆମେ ଦେଇଥିଲୁ। ଆଜି ସେ ବହୁତ ଡେଭଲପ୍ କରିଛନ୍। ମାମାର ନାଁ କାଣା କି? କୁମୁଦିନୀ ଭୋଇ। ହଁ, ମାମାଙ୍କ ନାଁ ହଉଛେ କୁମୁଦିନୀ ଭୋଇ। କିଆକଟାରେ ଆପଣମାନେ ଜାଣିପାରବେ, ଯେନ୍ମାନେ ବି ଆମର ଭିଡ଼ିଓ ଦେଖିବେ। ଆଉ ମାମା ବର୍ତ୍ତମାନ ଚାଲିକି ଟିକେ ଦେଖେଇ ପାରବେ, ଆମର ଟିମ୍ ବାଲେ ଜାଣି ପାରବାର ଲାଗି। ଠିଆ ହେଇକି ଜଷ୍ଟ ଟିକେ ଚାଲି ପାରବେ। ତାଙ୍କର ହିସାବରେ ସେ କିଛି ଚାଲିକି ଦେଖାବେ ଆମକୁ। ଟିକେ ଟିକେ ଚାଲି ଦିଅ। ଟିକେ ଜଷ୍ଟ। ତ ବହୁତ ଖୁସି ଲାଗୁଛି ଆଜି ମାମାକେ, କାହିଁକି ସେ ନିଜେ ଚାଲି ପାରୁଛନ୍। ଆଉ ଇ ଟାଇପର ଡିଜିଜ୍ ଯଦି କୌଣସି ପ୍ରକାର ବି କାହାରନେ ଅଛେ, ତ ସେମାନେ ମାନେ ଆମର ଟିମ୍ ସାଙ୍ଗେ ଯୋଗାଯୋଗ କରିକିରି, କଣ୍ଟାକ୍ଟ କରିକିରି ମେଡିସିନ ୟୁଜ୍ କରିପାରବେ। ଆର୍ ସମସ୍ତଙ୍କୁ ଗୋଟେ କଥା କହମି, ଆମର ୱିନ୍ ଲାଇଫ୍ କେୟାର ବହୁତ ବଢ଼ିଆ ଗୋଟେ ମାଧ୍ୟମ ନେଇକିରି ଆଜି ଜଣେକେ ରୋଗରୁ ମୁକ୍ତି କରୁଛେ, ତାର ସାଙ୍ଗେ ସାଙ୍ଗେ ଗୋଟେ ବିଜନେସ୍ ବି ଦଉଛେ। ତ ଜୟ ହୋ ୱିନ୍ ଲାଇଫ୍। ଜୟ ହୋ ୱିନ୍ ଲାଇଫ୍।